कप नुआ स्टाइल कप खाऊ बाबा गाँव गाँव जी बीजेपी मीटिंग आज जा कहना जाने कहते तू जाइले सियाड़े माने छाड़ देगी से नाई तू जाइले सकाल आसी पुणी आउ थे आसता तम गला लक्ष्मी नहीं जो रज पाग दे खाली माछ भाजी खाई था आम गाँव खाली बजा बस खाली माछ पड़े वर्षा वर्षा दिन वर्षा दिन वर्षा तो आइला हम मम्मी कौन खाऊे ना आम नथिले कौन खाते भगवान माँ गंगोत्री जान माँ किए गंगोत्री तू गोटे कौन खाली याड़ छड़ खाऊ फ्री धनिया पत्र अरे फ्री देला बैगण किलो बैगण कौन सुंगिया को देखला हाथ माइल बैगण किलो 80 पोटल भी 80 देशी पोटल 60 टका देला नहीं पूरा गछ लगी नहीं देशी परा गाँव कम थो ना लगे तुम पोटल भल नुह दही बैगण भल जे एका खाए कले मु तो खाए सुंघ नाई सी दही बैगण बढ़िया कर मीठा न लगे भल लगे अरे हल्का मीठा चिकेन चीनी पड़ू चिकेन पड़ू सब पड़ू पोटल पड़ू पकड़ा था नुह ये लकी पकड़ तेल चीनी पके बाबा पूरा चीनी पकेबे से पियाज पूरा पोटीला जागे बाबा पूरा मसाला घाटी घाटी पिता बाहर कर दे बाबा भल करंदी बेले बाबा भल करे तेल अधिक सब तेल मसला तेल मसला जमा खाया था ना बोपा आम छोट छुआ देले हजम होता है जो बाबा जो गला अपन जो कहते गाँव जो थिला जो तेल पोड़ी दी पूरा आपण रागी गले बाबा जाकि ढाली दउछन बेसिन रे माछ भाजी भाजी की पूरा कटा तू खाई भी पारिबुनी न बतुरिले ताकू करके तेल गुरा पूरा कला पड़ जाई सब तो नहीं बेसिन में ढाल देले बोल तेल गुरा के ढालिला ना से कला पड़ जाई तो हां देखि काल जगह गामछा बगोनो गामछा बगोनो काल जगह सीधा है बोले कॉपीराइट क्लेम है कि चैनल नंबर उड़ी जियो कने केतना ने उड़ीला वीडियो बनाओ आ कोन आ लकी तमे जो रोसे करी जो पोदा पोड़ी पड़ी गला फोड़ देना नहीं पड़े नहीं हम तेरे पोड़ी थले बो मु तो चिकन करथिला अपार्टमेंट हां ये सिर्फ दिल्ली कमेंट मार जोते कहला अदा रसुण पेस्ट गोटे बेलारे पकई देछन नहीं एटा बढ़िया लागतिला कसाटा पूरा कि तू करथिलु मु काय करलिवा मु करथली और आगनिला मते कोन कहले मु किछि कहलिनी टोटली किछि कहलिनी ताकरा मेचाडा के मेचाडे चिकन ओके देले भल लागला नहीं बो भल लागथले बाबा खाइ देले ना खाइ बाबा भाई हां जो करथिले तळे खाइ देले को पकोड़े खाइ देले भल लागथले ले मु भी खाइ छिबा अरे मु रोसी तो मते सांगाते करे रोसी करे मु मते सकाळू जाई राती हेलाडी ना लेबा संतेडी मु रोसी अल्ट्रासाउंड करे ओटी कोन ना कोन बे जाई थले प्रिंस समीरा जन्म होइथिले तले तो ऋषि छुआटे देला ओहो आ प्रिंस
ଆଉ ତତେ ତୁ ରୋଷେଇ ଭଲ ଭାଇ ରୋଷେଇ ଭଲ ମୁଁ ଯୋଉ ଗାଁକୁ ଛାଡିକି ମୁଁ ରୋଷେଇ ଆଗରୁ କରିଥିଲି ନା ଛୋଟ ଛୁଆରେ। ତତେ ଆଗରୁ ଛାଡିଥିଲେ ହେଇଥାନ୍ତା ଭାଇ ଯେମିତି ରହେ ଏକୁଟିଆ ଘରେ କରେ ବିକ୍ରଦାର। ମୁଁ ତ ଜୋମାଟୋ ସ୍ୱିଗିରୁ ମଗେଇକି ଖାଇଦିଏ ଆଉ। ଅନୁନୁଆ ଆଳୁ ସିଝାଟେ ଥିଲେ ବି ବିକ୍ରଦାର ମସଲା ଦେଇକି କରିଦେବେ ତାଙ୍କୁ ମସଲା ଭଲ ବେଶୀ। ଭାଜି ମାଛ ଆପଣ ଖାଇବେ ତ? ନାଇଁ ଖାଇବେ ଆଉ ଟିକେ ଯାଇନା ଖାଇଛି ଗୋଡ ବିନ୍ଧି ଜମା ରଖି ଏକ୍ସରସାଇଜ ଫିଜିଓଥେରାପି କର। ଏମିତି କଣ କହୁଛି ତାକୁ ସବୁବେଳେ କଣ କହିଲି ତ ଖିଆ ବନ୍ଦ କରିଦେଲୁଣି। ଆଜି ନ ଖାଇଲେ ଭଲ କେତେ ଧରିଲାଣି ଏବିଲୁ? ନ ଖାଇଲେ ରୋଗ ବାହାରିବ। 10 କିଲୋ ଖଣ୍ଡେ 10 କିଲୋ ଖଣ୍ଡେ ଓଜନ କମିଲାଣି ତାର। ନାଇଁ ନ ଖାଇଲେ ଅସୁବିଧା ନାହିଁ ଖା ମାନେ ସାଲାଡ ଖାଇବ ଫ୍ରୁଟ୍ସ ଖାଇବ ଅଳ୍ପ ଅଳ୍ପ ଖାଇବ ତେଲ ମସଲା ଖାଇବନି ଚିନି ଖାଇବନି ଲୁଣ ବେଶୀ ଖାଇବନି। ସକାଳୁ କାଟିକି ମେଞ୍ଚାଟେ ଥୋଇଦବୁ ସେ ଖାଆନ୍ତା। କଣ ବୁଟ ବତୁରି ଖାଉନି ବୁଟ ସାଲାଡ କାକୁଡି ଫାକୁଡି ଟମାଟୋ ଗାଜର କଟା ହୁଏ କେମିତି କାନ୍ଦିବ। ଋଷି ବେଳକୁ ତ ଜମା ଖାଇନି ଖାଲି ଗେଧା ଗେଧା ଡାଳି ଫ୍ରୁଟ୍ସ ଖାଆନ୍ତି କୁକୁର ମାନେ ଫ୍ରୁଟ୍ସ କୁକୁର ମାନେ ଖାଆନ୍ତି। ହଁ ବା କୁକୁର ଗୁଡା ଖାଆନ୍ତି। ଖାଲି ପନିର ଖାଆନ୍ତି। ତୁ ତ ଆଣୁ ଯୋଉ ପନିପରିବା କାଇଁ ଏତେ ଆଣୁଛୁ ଏତେ ରେଟରେ ଖିଆ ପିଆ ତ ନାଇଁ ଠିକ। ପନିର ବି ଆମର ମାଛ ଆଉ ମାଛ ମାଛ ବି ଆସିବ। ପନିର ବି ଆସିଥିଲା ଏଡେ 700 ଆଣିଥିଲେ ପୁଅ ଏବେ ଆଣିନାହାନ୍ତି ଏଡିକି ଏଡିକି ଯୋଉ ପନିର ବୁଟ ଡାଲି ଏମିତି କରିକି ଖାଇବ। ସୋୟାବିନ ତମ ଆଗକୁ ସୋୟାବିନ ଭଲ ମତେ ସୋୟାବିନ ଟା ଭଲ। ସୋୟାବିନ ଟା ତ ଭଲ ନୁହଁ ତାକୁ ତ ଭଲ। ନାଇଁ ତା ଭଲ ଲେବ ତ ଭଲ ନୁହଁ। ଖାଏନି ତରକାରୀ କଲେ ଖାଏନି ଭଲ ସୋୟାବିନ ଆମେ ତ କରୁ ଅଧିକାଂଶ। ହଉ ଯାଏ ତମେ ଗପିଲେ ମୋ ଭୋକ ହେଲାଣି ପଖାଳ ଟିକେ ଖାଇଦବା। ପୋଇ ମାଟ କରିବେ ଆଉ ସ୍ୱାସ୍ଥ୍ୟ ଚକଡ ଦନ ଟିକେ ନାଇଁ ମୁଁ ଚକଟି ପାରିବିନି ବୋଲି ଦେଇଛି ଆମେ ଚକଟି ଦେବୁ ପକେଇକି କରିଦେଲି ସବୁ ପାଚି ପୁଣି ବାହାରିଲାଣି ଆଉ ପାଚିଲେ ଯାଇକି ଭଲ ହବ ସେଟା ରହିବନି। ନା ସେ ଖାଉନି ପିଲ ରକ୍ତ ହୀନତା ହେଇଗଲାଣି। ଖାଉନି ଖାଇଲେ ସିନା କଣ ହବ ଖାଉନି ଆଉ ଖାଲି ରସଗୋଲା ଦୌଡୁଛି ଏକ୍ସରସାଇଜ କରୁଛି ଘରେ ଏକ୍ସରସାଇଜ କରୁଛି ଶୁଖିଗଲାଣି ଦେଖିଲେ ଦେଖିଲେ ମତେ ଦୟା ଲାଗୁଛି। ଦେଖିଲେ ତାକୁ ଦୟା ଲାଗୁଛି। ବାବା ଅନେଇଛନ୍ତି ବାବା ଏଇଟା ଅନେଇଛନ୍ତି କୋଉ ରକମରେ ସେ ଦେଖିଲେ ତାକୁ ଦୟା ଲାଗୁଛି। ଦେଖିଦେଲେ ମୁଁ ଖାଉନି ମୋ ପେଟ ପୁରି ଯାଉଛି। ନା ତମେ ଜମା ଖାଉନ ତ ଉପାସ ରହୁଥିବ ନା ବେଳେବେଳେ ଖାଏ ତମକୁ ଦେଖିଦେଲେ ପେଟ ପୁରି ଯାଏନି। ମୁଁ କହିବି ମୁଁ ଭାତ ଖାଇବିନି ରୁଟି କରିଦେଉଛି ନା ତାହେଲେ କାହିଁ ଭାତ ଖାଇବା ରୁଟି କରିଦେବ ମୋ ପାଇଁ ଦୁଇଟା ପରଟା କରିଦବ ଆଉ ଖାଇଦେବି ଆଉ। ହଁ ହଉ ତମକୁ ଭୋକ ଲାଗେନି ମତେ ତମକୁ ଦେଖିଦେଲେ ବେଳେବେଳେ ମାସକୁ 2-3 ଥର ଭୋକ ଲାଗେ। ଦେଖିଲେ ତାକୁ ଭୋକ ଲାଗୁଛି ବୁଝେଇ ଲାଗି ପାରୁଛୁ ଆଉ ଭୋକ ମରିଯାଏ ଏ ଭୋକ ମରିଲା ତମ ସାମ୍ନାରେ ବସିବ। ନାଇଁ ସାମ୍ନାରେ ବସିଲା ଦେଖିଦେଲେ ଭୋକ ମରିଗଲା ଆଉ ଖାଇବି କଣ? ସାମ୍ନାରେ ବସି ଦେଖିଦେଲି ଭୋକ ମରିଗଲା ଆଉ ଖାଇବି କଣ ଜାଣି ପେଟ ପୁରିଗଲା ଆଉ ଲାଗୁଛି ପୁଣି କାହିଁକି ତତେ ସେମିତି ଟିକେ ଟିକେ କଥା କହିବ ଟିକେ ରାଗିବୁ ବୋଲି ତୁ ମଜାରେ ତୁ ରାଗି ଯାଉଛୁ। ତମେ ମୁଠେ ଖାଇ ଖୁଆଇଦେବି ଆଉ ମୁଠେ ଖୁଆଇଦେବି। ସାଙ୍ଗମାନେ ମତେ ଭୋକ ଜୋର ଲାଗିଲାଣି ଖାଇବନି ଭୋକ ଜୋର ଲାଗିଲାଣି ବାଏ ବାଏ।